মায়াধারী নারায়ণ ছাড়িণ বৈকুণ্ঠ ভুবন আসিবার অভিপ্রায় মোহরি নিকটে ଆସିଛି ତୋତେ ସତର୍କ କରିଦେବା ପାଇଁ ସତର୍କ କରିବା ପାଇଁ ହେଲେ ମୋର ଅପରାଧ ମୋର ପ୍ରିୟ ଭକ୍ତ କୁଶଧ୍ୱଜକୁ ଦେଉଅଛୁ ଦଣ୍ଡ ଦେଉଅଛି ଦଣ୍ଡ ଏହା କ'ଣ ତୋର ଗାରିମା ପଣିଆ ଏହା ହେଉଛି ମୋର ଗରିମା ପଣିଆ ଶୁଣି ଦେଇଥିଲ ସେହି ମୋତେ କଳଙ୍କ ଲାଞ୍ଛନ ସେହି ଅପମାନର ନେଉଛି ଚରମ ପ୍ରତିଶୋଧ ଶାନ୍ତ ହୋଇଯାଅ ଶନି ଦଣ୍ଡ ଦିଅ ନାହିଁ ମୋହର ଭକ୍ତଙ୍କୁ ମୋହିର ଶୁଣିବି କାହ ବଚନ ମୋହି ହତେ ନବ ଗ୍ରହ ରଚନ ମୋହିର ଶୁଣିବି କାହ ବଚନ ଶନି ଖେଳ ବାଜି ଖେଳ ନିଶ୍ଚୟ ହରି ହତ ଜୀବନ ମୋହିର ଶୁଣିବି କାହ ବଚନ কন্যা কাটে ভাড়া মোর পাছ মায়া খেল খেলু ছিল হে বর্ষ আখিলু হঠার ন সুখী বাতার আখিলু হঠার ন সুখী বাতার চিত্ত ছন্দে চিত্তে নগ জ্ঞান মহিন শুনিবি কহ বচন ଶନି ତୁମେ ଯେତେ ଚେଷ୍ଟା କଲେ ମଧ୍ୟ ଉଡ଼ି ପାରିବ ନାହିଁ ଗଗନ ମଣ୍ଡଳୀ নারায়ণ ଅନ୍ଧ ହୋଇ ବୁଲିବ এই ଦୁନିଆ ଦାଣ୍ଡରେ ভগবতী নারায়ণ ଶନି তেত্রিশ কোটি দেবতা মন্ডলী তুম্ভে হেলে একত্রিত অন্ধ করি ন পারিব তুমি হে গ্রহ রাজ্যশালীকে ଅନ୍ଧଟା ନ ପାରଇବେ ଠିକ୍ ଆଲୋକ ଅଣ୍ଡାଳି ଅଣ୍ଡାଳି ଫୁଲେ ଧରିତ୍ରୀ ଅଣ୍ଡାଳି ଅଣ୍ଡାଳି ଫୁଲେ ଧରିତ୍ରୀ ପବିତ୍ର ତୋଇ ପାବକ୍ଷ ଅପାରଇ ଦେଖି ଆଲୋକ সর্ব অহংকার নাহি তাব ছর সর্বজন বাপু ভাবে ସେହି ଏକା ଦିବ୍ୟ ପୁରୁଷ ସଂସାର ସେହି ଏକା ଦିବ୍ୟ ପୁରୁଷ ସଂସାର ତାଙ୍କ ପାଇଁ ସୃଷ୍ଟି ଆଲୋକ ନ ପାରଇ ଦେଖି ଆଲୋକ ତାଙ୍କ ପାଇଁ ଧର୍ମ ହୁଏ ଆତଜାତ ଚନ୍ଦ୍ର ସୂର୍ଯ୍ୟ ହୋଇ ଶାନ୍ତି ସାର ଅହଙ୍କାର ଧର୍ମ ପଥ ଧର ସାର ଅହଙ୍କାର ଧର୍ମ ପଥ ଧର ଚିନ୍ତା করে ব্রত মস্তক ন পারই দেখি আলোক মায়াধারী নারায়ণ শনি ছাড়িয়ে বৈকুণ্ঠ ভুবন আসিয়াছ মহারাজ মুখে
সাপচ্ছ নেই না সেই ভরা মাথাঙ্কর শনি নয় না শনিব বিগ্রহ রাজশনি কাহারি বাচ্চকু শনি পালিয়েছে সেই তীব্র অপমান শনি সেই অপমান মেনে চালাব প্রতিশোধ শনি বলতে খেবি নারায়ণ এ দৃশ্য করে দেবতা মণ্ডলী তুম্ভে হেলে একত্রিত শনি বল করে পারিব হে গ্রহ রাজ্য শনির কারণ মাথা কুমার রক্ষিবে উদ্ধারে কারণ গ্রহ রাজ্য শনি সূর্যঙ্ক নন্দন শনি অবশ্য ଯିଏ ଯେତେ ଦୂର ଉଡ଼ିବାକୁ ଚେଷ୍ଟା କରିଥାଏ ତାକୁ ସେତିକି ଶକ୍ତିର ଆବଶ୍ୟକ ପଡ଼ିଥାଏ ତୁମେ ଯେତେ ଚେଷ୍ଟା କଲେ ମଧ୍ୟ କାହାର ଭାଗ୍ୟକୁ ଏଡ଼େଇ ଦେଇ ପାରିବ ନାହିଁ ଶନି କାରଣ ମୁଁ ହିଁ ଶ୍ରେଷ୍ଠ ମୁଁ ହିଁ ସୃଷ୍ଟି ମୁଁ ହିଁ ଈଶ୍ୱର ମୁଁ ହିଁ କରିବି ଏହି ସୃଷ୍ଟିରେ ଉଚିତ ବିଚାର ଅଲରେଡି ସାମନ୍ତ ମତେ ଦେଖା ହୋଇଥିଲେ ସେ ମତେ କହିଲେ ଆମ କୁଶକାଳେ ରଜାଙ୍କ ଝିଅ ସହିତ କଥା ହେଉଥିଲା ସେଥିପାଇଁ ସେନାପତି ଆମ କୁଶକୁ ବାନ୍ଧି ନେଇଛନ୍ତି ନାଇଁ ନାଇଁ ଏସବୁ ମିଛ କଥା ମୋ କୁଶକୁ କେହି ନ ଜାଣିଲେ ବି ମୁଁ ଜାଣିଛି ତାକୁ କାହିଁକି ନା ମୁଁ ତାକୁ ଜନ୍ମ ଦେଇଛି ମୁଁ ତାର ମା ଏଇ ତମେ ଯଦି କହୁଛ ମୋ କୁଶ ମୋ ପାଖକୁ ଫେରିବନି ତମେ ଗୋଟେ କାମ କର ମୁଁ ତୋତେ ଯିବି ମତେ नारायण नारायण श्रीमन नारायण କିଏ ଦେବସୀ ଆମର ପ୍ରଣାମ ଗ୍ରହଣ କରନ୍ତୁ आयुष्मान बाबा आयुष्मती भवरे माँ उठा उठारे माँ अरे माँ दशमती तू कांदुची रे माँ तो आखिरे तेलुआ कुहरे माँ ଦେବସୀ माँ ମୋ ଆଖିର ଲୁହକୁ ଦେଖି ଆପଣ କ'ଣ କିଛି ଜାଣିପାରୁନାହାନ୍ତି ଗୋଟାଏ ବୋଲି ପୁଅ ମୋର ସେ ରାଜାଙ୍କର ଏମିତି କି ଦୋଷ କରିଛି ଯେ ସେ ରାଜାଟା ମୋ ପୁଅଟାକୁ ବାନ୍ଧି ନେଇଛନ୍ତି ବାନ୍ଧି ନେଇଛନ୍ତି ଏପରି ଦିନେ ଲୁହ ଦେଖିଥିଲି ଦେବକୀ ମାତା ଆଖିରେ ଲୁହରେ ମା ହେଲେ କଣ ହେଲା ରେ ମା ତାର ଲୁହ ପୋଛି ଦେବା ପାଇଁ ସ୍ୱୟଂ ନାରାୟଣ ରୂପରେ ଜନ୍ମ ନେଲେ ରେ ମା ଦେବସୀ ମାରେ ତାମାନେ ଆପଣ କହୁଛନ୍ତି ମୋ କୁଶ ମୋ ପାଖକୁ ଫେରି ଆସିବ ମାରେ ବଡ଼ ମାୟାବୀ ଦେବତା ଦଳ ହଠଟିଏ ମହିମଣ୍ଡଳ ଦେବସୀ ବଡ଼ ମାୟାବୀ ଦେବତା ଦଳ ହଠଟିଏ ମହିମଣ୍ଡଳ
ଆପଣ ସତ କଥା କହୁଛନ୍ତି ମୋ କୁଶ ମୋ ପାଖକୁ ଫେରି ଆସିବ ମୁଁ ପୁଣି ତାକୁ କୋଳରେ ଧରି ପାରିବି ଆପଣ ସତ କଥା କହୁଛନ୍ତି ନାରାୟଣ ନାରାୟଣ ମୁଁ ମିଠା କହୁନା ରେ ମା ଯାହା କହୁଅଛି ସତ୍ୟ ଦୁଃଖ ପରେ ସୁଖ ସୁଖ ପରେ ଦୁଃଖ ଦେବୁ ଏହା ତ ହେଉଛି ବିଧାତାଙ୍କର ନିୟମ ଦେବୁ ମୁଁ ଏଥର ଆସୁଛି ରେ ମା ଆଉ ଘରେ ମା ବିଶ୍ୱାସ ରଖିତା ବିଶ୍ୱପତିଙ୍କ ଠାରେ ଆସୁଛି ଗଲା ନା ନାରାୟଣ ନାରାୟଣ ଶ୍ରୀମନ ନାରାୟଣ ଯଶୋମତୀ ଦେବର୍ଷିଙ୍କ ବାକ୍ୟ ମୁଁ ନିଶ୍ଚୟ କରିବି ପାଳନ ଯିବି ମୁଁ ରାଜାଙ୍କ ନିକଟେ ଆଉ ରାଜାଙ୍କର ପାଦ ଧରି ମାଗିବି କ୍ଷମା ଦୀକ୍ଷା ନିଶ୍ଚୟ ଆମ କୁଶକୁ ମୁଁ ଫେରାଇ ଆଣିବି ଯଶୋମତୀ ନିଶ୍ଚୟ ମୁଁ ଫେରାଇ ଆଣିବି কিন্তু ମୁଁ କହିବି ଏକଥା ଭୁଲ ଯଦି ତମେ ଝୁକେ ଝୁକେ ଭକ୍ତର ତାହେଲେ ମୁଁ ପୁରା ତମକୁ ଏତେ କାକୁତି ମିନତି ମୋ ଡାକ କଣ ତମକୁ ଶୁଭୁନି ସେଦିନ ମାତା କୌଶଲ୍ୟାଙ୍କ ଆଖିର ଲୁହକୁ ସହି ନ ପାରି ପ୍ରଭୁ ରାମଚନ୍ଦ୍ର ପୋଛି ଦେଇଥିଲେ ତାଙ୍କ ଆଖିର ଲୁହକୁ ହତଭାଗିନୀ ମାଟା ପରା ତମକୁ ଆଜି ବିକଳରେ ଡାକୁଛି ପ୍ରଭୁ ତାହେଲେ ତମେ କୁହ ପ୍ରଭୁ କିଏ ପୋଛି ଦବ ମୋ ଆଖିର ଲୁହ राजा जदाति केशरी हे प्रभु कैलासपति देवदेव महादेव मोरे अयोध्या देश तथा सर्व प्रजा मान को चाहे शुभ दृष्टि कारण केवे केउ शत्रु न आसतु मोहरी राज्य को एतिकी मिनती प्रभु केवे केउ शत्रु न आसतु मोहरी राज्य को मणिमांकर जय हे सेनापति मणिमा शत्रु केउठारे नाहंती मणिमा शत्रु आपन राज्य विद्यमान सेनापति के से शत्रु के घटना घटाइछे मोहरी राज्य रे शत्रु मणिमा मु कहिबा कथा सुनिले घुरी मथा आपण को कन्या कथा सुनेयो घटिछि जेउ घटना कोना होइबो मथा किबा कोन चलिबो हे बुझी মন্দির দর্শন যাইছিলি যে মা অতি আনন্দ মনরে যাই ছোট্ট মন করিব তো সাথিলা যেন সাথিরে বড় বিচার
প্রজকের সহস্র তাহার হে সম্পর বিচার কোন কহিল সেনাপতি বীরভঞ্জ কন্যা কান্তিমালা পরে নজর পড়িছে সে ভিখারি ছুয়ার মহারাজ ধকাও তাকু আদি তাকু উপযুক্ত শাস্তি বিধান করিবি অবশ্য ধকাও শীঘ্র অলারি সামন্ত আরে অলারি সামন্ত সে নির্বোধ কুছ ধদ দেখো নেই আস ছামুঙ্গ নিকটে ধরে শিক্ষা নেই আস তাকে ବେଙ୍ଗ ପିଲା ହୋଇ କୁମ୍ଭୀର ଭଳିଆ କାର୍ଯ୍ୟ କରିବୁ ଆମେ ଚାଲ ବେ ବେହି ପୁଅ କି ଭକ୍ତିରେ ମୁଣ୍ଡିଆ ମାରୁଛି ରେ ବେହି ପୁଅ